ଏଇଟା ଚାଲଲେ ସମୁଦ୍ରକେ ଗାଧି, ଆମେ ଚାଲନୁ ସମୁଦ୍ର ଗାଧି। ପହଞ୍ଚି ଗଲୁ ଲେଖେ ହମକେ ଫିଲ୍ ହଉଛେ। ହମକେ ସମୁଦ୍ରର ଲହରର ଆୱାଜ ଶୁନଉଛେ। ଆର୍ ଲୋକମାନେ ଦେଖ କେନ୍ତା ଗାଧି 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 ସମୁଦ୍ର ନୁ ଏନ୍ଜୟ କରିନା ଆସୁଛନ୍। ଆଉ ଆମେ ଏଖେନ୍ ଯାଉଛୁଁ। ଏନେ ଦେଖି ପାରୁଥିବେ, କାର୍, ବାଇକ୍ ଯାହା ବି କି ଟୁରିଷ୍ଟ ରେଣ୍ଟ ଇଏ କରବେ, ବୁକିଂ କରବେ, ଆରାମସେ ଅଛେ। ତାର ବୁକିଂ ସ୍ଲଟ୍ ସବୁ ଅଛେ। ସମୁଦ୍ରକେ ପହଞ୍ଚବାର ଆଗେ ଚଷମା ଦୁକାନ, ପାଏନ୍ ବୋତଲ, କିଛି କପଡ଼ା ଯେନ୍ଟା ବି ନେବାର୍ ଲାଗି ଚାହିଁବେ ସବୁ ଅଛେ ଏଠାନେ ସାମନା ଥି। ମସ୍ତ ମସ୍ତ ଟିଫିନ୍ କରବାର୍ ଲାଗି ବି ବହୁତ ସାରା ଅଛେ। ଆଉ ଦେଖ, ଆମେ ପହଞ୍ଚି ଗଲୁ ସି ବିଚ୍। ଦେଖିବା। କେତେ ଦେଖୁନ୍, କେତେ ସାରା ପଇଡ଼। ଗୋଟା 40, ଛୋଟଟା 30। ହଁ। ମଲାଇ ଥିବ। ଭିତରେ ମଲାଇ। ମଲାଇ ଥିବ ନା? ଆଚ୍ଛା, ଏପଟକୁ ସାଇଡ୍ ଟିକେ ଆସନ୍ତୁ। ବର୍ଗରଟା ନେଇଯାଉଛନ୍ତି। ହଁ। ଆଉ ଟିକେ ବଡ଼ ବଡ଼ ଦେଖନ୍ତୁ। କାଁ ହେଲା ଯେ? ଦିଅନ୍ତୁ, ଏଇରକମ କହିଲେ ଏଇଭଳିଆ କରିବ। ଦିଅନ୍ତୁ। Video, video. ଆସ, ଆସ, ପିମା, ଆସ, ଦେଖ, ଦେଖ। ହ୍ୟାଲୋ। ପଲେଇ ଆସ୍ଲୁ ଆମେ ସି ବିଚ୍। ସମୁଦ୍ର। ଆମେ ଗାଧିକି ପଲେଇ ଆସିଛୁଁ ଇଟା। ଆଉ ଇଟା କାର୍ ବୁକିଂ କରନୁ, ଏଖେନ୍ ଆମେ ଚନ୍ଦ୍ରଭାଗା ଯିମୁ। କଲେ ଆମେ ଷ୍ଟେ କରିଛୁଁ। ଚାଲ। ଆଉ ଏଇଟା ଯାଉଛୁଁ ଏଖେନ୍ କୋଣାର୍କ ବୁଲି। ଆସ ଯିମା କୋଣାର୍କ ବୁଲି। ଆଇଜି ଶିବାନୀ ବି ବାହାରି ଗଲେନ। ଏଇଦି ଶିବାନୀ ମା ତଲେ ବାହାରି ଯାଇଛନ୍। ଆର୍ ଗାଡ଼ି ଆସିକରା ଲାଗି ଯାଇଛେ। ପୁରା ହିରୋଇନ ଲାଗୁଛ। କାଏଁ ହିରୋଇନ ଲାଗୁଛ ପୁରା? ଆଚ୍ଛା, ତମେ ହିରୋଇନ ବୋଇଲେ ମୁଇଁ ହିରୋ ତ ହେବି ହିଁ ହେବି। ଆଚ୍ଛା, ତ ଆମେ ସଭେ ରେଡି। ମା, ଏ ମା। ମା, ମୁଇଁ, ଗାଡ଼ି ଆସି ଯାଇଛେ। ଆଉ ସବିନ ଭାଇ ହମର ଭିତରେ ବସିଛନ୍। ଆଉ ହମକେ ସେୟାର କରବା ଲାଗି ହମର ଡ୍ରାଇଭର ଭାଇ ଏଠାନେ ଅଛନ୍। ହାଏ କରିଦିଅ ଭାଇ ଟିକେ। ହମକେ କୋଣାର୍କ ବୁଲେଇ ନଉଛନ୍ ଭାଇ ହମକେ। ତାଙ୍କ ତ ଫାଇନାଲି ଆମେ ପୁରା ରେଡି ହେଇଯାଇଛୁଁ। ଏଟା ବାହାରୁଛୁଁ କୋଣାର୍କ ଟ୍ରିପ୍। କୋଣାର୍କ ଦେଖାମୁ, ରାମଚଣ୍ଡୀ ଦେଖାମୁ, ଚନ୍ଦ୍ରଭାଗା ଦେଖାମୁ, ଆଉ ଫିର୍ ରିଟର୍ନ ଡାଇରେକ୍ଟ ଜଗନ୍ନାଥ ମନ୍ଦିର। ଜଗନ୍ନାଥ ମନ୍ଦିର ଦର୍ଶନ ଆଳତି ଟାଇମିଂରେ। ଭୋକ୍ ଲାଗଲାନ। ସବକେ ବହୁତ ସାରା ଭୋକ୍ ଲାଗିଛେ। ମତେ ଟିକେ ବେଶୀ ଭୋକ୍ ଲାଗୁଛି। ଜଲ୍ଦି ଜଲ୍ଦି, ଜଲ୍ଦି ଜଲ୍ଦି ଖାଇବାର୍ ଥି ସମସ୍ତେ ଲାଗିଛନ୍ ଏଖେନ୍। ଆଉ ଏଇଟା ଆମର ପାପଡ଼ ବି ଆସିଯାଇଛେ। ନାଇଁ କି? ଲଞ୍ଚ ସରି ଯାଇଛେ ଏଇଟା। ତାପରେ ବାହାରଲୁ ଏଖେନ୍ କୋଣାର୍କ ବୁଲିକେ, ଲଞ୍ଚ ଓଭର ହେଇଗଲା। ହଁ। ଫାଇନାଲି ଆମେ ପହଞ୍ଚି ଯାଇଛୁଁ କୋଣାର୍କ ମନ୍ଦିର, ସୂର୍ଯ୍ୟ ମନ୍ଦିର। ଏଇଟା ତାର ଏଣ୍ଟ୍ରି ଗେଟ୍‌ଟା। ଆଉ ଏଇଠି ଦେଖ, ବହୁତ ସାରା ବଢ଼ିଆ ବଢ଼ିଆ ଟୋପି ଆଉ ଚଷମା ମାନେ ଅଛେ। 80, 70 ଲେଖା, 140। 140। କଣ ରେଟ୍ କହୁ? ଆସି ଯାଇଛୁଁ କୋଣାର୍କ। ଆସବା ବାଟରେ ହିଁ କେତେ ପୁରା ବଜାର ଲାଗିଛେ ଦେଖୁନ୍, ମସ୍ତ। ଯେ ଜାଣା କିନବେ, ଖାଇବେ, ପିଇବେ, ସବୁ ପାଇବେ। ନାଇଁ, ନାଇଁ, ନାଇଁ। ତ ସେଲ୍ଫି ଷ୍ଟିକ୍ ଲାଗି କହୁଛନ୍, କିନବ କହିକିରି। କାଁ ହେଲା? ଆମେ ଇଟା ପହଞ୍ଚି ଯାଇଛୁଁ କୋଣାର୍କ ସୂର୍ଯ୍ୟ ମନ୍ଦିର। ହଁ, ଏଥି ତ ଆଗେନ ପଡ଼ି ଦେଇଛେ, ବାକି ଏଥି ତ ଏଖେନ୍ ପଡ଼ିଥିଲା। କୋଣାର୍କ ମନ୍ଦିର ଇଟା ବୁଲି ସାରଲା ପରେ ଆମେ ଇଟା ଏଖେନ୍ ପ୍ରସ୍ଥାନ କରୁଛୁଁ, ଏକ୍ଜିଟ୍ ହଉଛୁଁ। ଦେଖୁନ୍, ବହୁତ ସାରା ଭିଡ଼ ଥିଲେ। ବାହାରେ କାଁ ନବଗ୍ରହ, କାଁ ଲେଖା ହେଇଛେ? ନବଗ୍ରହ ମନ୍ଦିର। ଏଟା ନବଗ୍ରହ ମନ୍ଦିର। ଏ ଦେଖିପାରୁଥିବେ ନବଗ୍ରହ ମନ୍ଦିର, ମାନେ ସୂର୍ଯ୍ୟ ମନ୍ଦିରର ଆମର ନଅଟା ଗ୍ରହ ଅଛେ, ସେ ନଅଟା ଗ୍ରହକେ ଏଟାକେ ଦର୍ଶେଇ କରି ଏଟା ମନ୍ଦିରଟା ଅଛେ, ନବଗ୍ରହ ମନ୍ଦିର। ଏଇଟା ଆମେ ଫାଇନାଲି ଏକ୍ଜିଟ୍ ପୁରା ହେଇଗଲୁ। ଗୋଲା ଖାଇକେ ଆସିଛୁଁ, ଦେଖିପାରୁଥିବେ। ମା, ଗୋଲା ଖାଇବୁ କି ତମେ? ପାଞ୍ଚଟା। ଏ ଦେଖୁଛନ୍ ବେଗ୍, ସେଟା ବି କାଜୁ। ଏଟା ଆମର୍ ରେଡି ହେଇଗଲା ଗୋଲା। କେନେକେ ବାହାରିଛୁ ଏଖେନ୍? ଏଖେନ୍ ରାମଚଣ୍ଡୀ ମନ୍ଦିର। ଓହୋ, ରାମଚଣ୍ଡୀ ପରେ ଜଗନ୍ନାଥ ମନ୍ଦିର ନା? ହଁ। ତ ତ ଆମେ ଇଟା ସାରି ଦେଇଛୁଁ କୋଣାର୍କ ଟ୍ରିପ୍। ଅନ୍ the ୱେରେ ଆମେ ଅଛୁଁ, ଏଖେନ୍ ରିଟର୍ନ ବ୍ୟାକ୍ ହଉଛୁଁ। ରାମଚଣ୍ଡୀ ମନ୍ଦିର ଦର୍ଶନ କରି ସାରିଲା ପରେ। ରାମଚଣ୍ଡୀ ଏଖେନ୍ ବାହାରି ଗଲୁ ଇଟା ସମସ୍ତେ ଫେର୍। ସବେ ଟାୟାର୍ଡ ହେଇଯାଇଛୁଁ ବୁଲି ବୁଲିକି। ଆମେ ପଶିଗଲା ଏବେ ରାମଚଣ୍ଡୀ। ମା ରାମଚଣ୍ଡୀର ଦର୍ଶନ କରି ସାରିଲା ପରେ ଆମେ ଏଖେନ୍ ଇଟା ବାହାରନୁ। ଶିବ ଶମ୍ଭୁନାଥ ଅଛନ୍ ସେଠି ଆମର। ମା ରାମଚଣ୍ଡୀ। ଜୟ ଶିବ ଶଙ୍କର, ଶିବ ଶଙ୍କର। ଦେଖୁନ୍, କେତେ ବଢ଼ିଆ। ଇନେ ଯାହାର ମନସ୍କାମନା କିଛି କାମନା କଲେ ଆସିକରି ବାନ୍ଧବେ। କେତେ ବଢ଼ିଆ ଅଛେ ଦେଖୁନ୍, କେତେ ଲୋକର କାମନା ଇନେ ହେଇଛେ, ଦେଖି ପାରୁଥିବେ। ବଢ଼ିଆ। ଶ୍ରୀ କ୍ଷେତ୍ର ଧାମ ପ୍ରଭୁ ଜଗନ୍ନାଥ ପାଖକେ ଯାଉଛୁଁ। ସମସ୍ତେ ଇଟା ବାହାରିଛୁଁ, ଦେଖୁଥିବେ। ଜୟ ଜଗନ୍ନାଥ। ଭଗବାନ ଜଗନ୍ନାଥଙ୍କର ଆମେ ଦର୍ଶନ କରି ଆସଲା ପରେ ଆମେ ଆପଣମାନକେ ବାହାରୁ ଭଗବାନଙ୍କ ଦର୍ଶନ କରୁଛୁଁ। କାଏଁ ଯେ କହିଲେ ଭିତରକେ ମୋବାଇଲ ଏଲୋ ନିନ, ମୋବାଇଲ ପଶେଇକେ ନି ଦିଅ, ସେଥିଲାଗି ଆମେ ଆପଣମାନକେ ବାହାରୁ ହିଁ ଦର୍ଶନ କରୁଛୁଁ। ଦେଖିପାରୁଥିବେ ଏଇଟା ଭଗବାନକେ ଦର୍ଶନ। ଭଗବାନଙ୍କର ଏଇଟା ପତିତ ପାବନ ବାନା ଉଡୁଛେ, ଆଉ ସୁଦର୍ଶନ ଚକ୍ର ଏଟା ଫୁର୍ ଫୁର୍ କରି ଉଡୁଛେ। ଭଜନ କୀର୍ତ୍ତନ ବି ମନ୍ଦିର ବାହାରେ ଯେନ୍ତା ହଉଛେ, ଭିତରେ ବି ହେନ୍ତା ଭଜନ କୀର୍ତ୍ତନ ଚାଲିଛେ ପୁରା। ରାତିର୍ 11:54 ହେଇଛେ, ଆଉ ଆମେ ବାହାରିଛୁଁ ଏଖେନ୍ ସି ବିଚ୍ ବୁଲି କାଜେ। ତ ଏଖେନ୍ ସି ବିଚ୍ର ମଜା ନେମୁ, ଏନ୍ଜୟ କରମୁ। ଟିକେ ବେଲ୍ ନା। ଟିକେ ବେଲ୍, ଯେନ୍ତା ବି ହଉ। ଫେର୍ ସକାଲୁ ଜଲଦି ବାହାରବାର ଅଛେ ଭୁବନେଶ୍ୱର। ଆମକେ ଏଠାନୁ ମାନେ 6:30, 7 ବଜ ଭିତରେ ଆମକେ ଏଠାନୁ ବାହାରି ଯିବାର ଅଛେ ଭୁବନେଶ୍ୱର। ତ ସନ୍ଧ୍ୟା ଟାଇମ୍ ଥି ଟିକେ ଏନ୍ଜୟ କରବାର୍ ଲାଗି ଯାଉଛୁଁ। ଯାଉଛୁଁ। ଆଜ୍ ଟିକେ ବହୁତ ଲେଟ୍ ହେଇଗଲା, ଟ୍ରେନ୍ ଲେଟ୍ ହେଲା ବୋଲିକା ସବୁ ଲେଟ୍ ହେଇଗଲା। ଟ୍ରେନ୍ ଆମର 3.5 ଘଣ୍ଟା ଡିଲେ ଥିଲା ନା। ତ ଦେଖିପାରୁଥିବେ ରାତିର ଯେନ୍ତା ଲହଡ଼ା ଭିଉଟା। ନାଇଟ୍ ଭିଉ ବହୁତ ଭଲ୍ ଲାଗୁଛେ, ବହୁତ, ବହୁତ, ବହୁତ ଭଲ୍ ଲାଗୁଛେ। ଏଇଟା ଫାର୍ଷ୍ଟ ଟାଇମ୍ ମୁଇଁ ମାନେ ଏତ୍କି ନାଇଟ୍ରେ, ଯେତେ ଥର ବି ପୁରୀ ଆସିଛେଁ, ଏତ୍କି ନାଇଟ୍ରେ କେବେ ମାନେ ନି ଆସି ସି ବିଚ୍କେ। ଆଉ ମୁଇଁ ଭାବୁଥିଲି କି ଲେଡ଼ିଜ୍ ନି ଥିବେ, ଜେଣ୍ଟସ୍ ଗୁରା ଭେଲ୍ ଯଦି ଥିଲେ ଥିବେ, କିନ୍ତୁ ଇନେ ଲେଡ଼ିଜ୍ ବି ବହୁତ ଅଛନ୍। ଆଉ ବହୁତ ଇନେ ଏଖେନ୍ ବି ଚାଲିଛେ ଭିଡ଼୍ ନା, ଏଖେନ୍ ବି ଲୋକ୍ ପୁରା ବସିଛନ୍, ଦେଖୁଛେଁ ରହୁନ୍। ଇନର୍ ମୌସମ। ଇନର୍ ମୌସମ ଲାଗି। ଏ मौसम की जादू है मितवा। ଇନର୍ ମୌସମ ଏତ୍କି ବଢ଼ିଆ ଅଛେ, ଏତ୍କି ବଢ଼ିଆ ଥଣ୍ଡା ଥଣ୍ଡା ପବନ ଦଉଛେ, ମାନେ ଇନୁ ଉଠିକିରା ଯେଇକେ ମନ୍ ନି ଲାଗବାର୍। ତାପରେ ନାଇଟ୍ର ନଜାରା, ଲହଡ଼ା ପୁରା ହ୍ୱାଇଟ୍ ହ୍ୱାଇଟ୍ ହେଇକିରା, ପୁରା ଗାର୍ ହେଇକିରା ଯେନ୍ ପ୍ରକାର ଆସୁଛେ ପାସ୍କେ, ମାନେ ଦେଖିଦେଲେ ମାନେ ଆଉ ମନ୍ ନି ମାନେ କି ମାନେ ରୁମ୍ ଥି ଯାଇକିରା। ମୋର୍ ଭାଇ ସକାଲେ ଗୁଟେ କଥା କହିଥିଲା କି ଇ ସି ବିଚ୍ଟା ଗୁଟେ ଗୁପଚୁପ୍ ଏ, ମାନେ ପେଟ୍ ଭରି ଯିସି, ମନ୍ ନି ଭରେ। ତ ହେନ୍ତା ମୁଇଁ ତାର୍ କହେଲା କି ଇଟା ବି ଗୁଟେ ଗୁପଚୁପ୍ ଏ କହିକିରି। ଆଉ ସବୁଥିରୁ ଇନେ ମାନେ ନାଇଟ୍ର ବେଶୀ ଭଲ୍ ଜିନିଷଟା କାଣା କି ଇନେ ଲହଡ଼ିର ବେଶୀ ସାଉଣ୍ଡ ଆସୁଛେ ନା? ଆଉ ଶାନ୍ତି ମାହୋଲ ଅଛେ ପୁରା। ପୁରା ଶାନ୍ତି। ଆଉ ଥଣ୍ଡା ଥଣ୍ଡା ପବନ। ବଢ଼ିଆ ପୁରା ପବନ ବି। ଆଉ ଏକ୍ଚୁଆଲି ସକାଲ ଟାଇମ୍ ଥି କାଣା କି ଭିଡ଼ ଭାଡ଼ ବହୁତ ଥିସି ବେଲେ ମାନେ ସାଉଣ୍ଡ ବି ବେଶୀ ଆସୁଥିସି ସେଦି। କିନ୍ତୁ ଲହଡ଼ିର ଆୱାଜଟା ହେତ୍କି ଆମେ ମେହସୁସ୍ କରି ନି ପାରୁଁ, କିନ୍ତୁ ନାଇଟ୍ରେ ଏବେ ମାନେ ସାଉଣ୍ଡ ଜିନିଷଟା ଲୋକମାନଙ୍କର ହେତ୍କି ସକାଲେ ଯେତ୍କି ଭିଡ଼ ଥିସନ୍ ହେତ୍କି ତ ନି ନ, ହେଥିର୍ ସାଉଣ୍ଡ କମ୍ ଅଛେ। ଆଉ ତାର୍ ଲହଡ଼ାର ସାଉଣ୍ଡଟା ବହୁତ ଅଛେ, ତ ମଜା ଲାଗୁଛେ। ଆଉ ତାର୍ ସଙ୍ଗେ ସଙ୍ଗେ ଥଣ୍ଡା ପବନ ପୁରା। ତ ଚାଲୁନ୍, ମୁଇଁ ଦେଖଉଛେଁ ପୁରା। ଆଜ୍ ବହୁତ ଟାୟାର୍ଡ ହେଇଯାଇଛୁଁ, ମାନେ ବୁଲି ବୁଲି କରି। ତ ଆଜ୍ ବ୍ଲଗ୍ ଇତକ୍ ଏ। ଭିଡ଼ିଓକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ନି ଭୁଲବେ, ଆଉ କମେଣ୍ଟ କରିକେ ଭି ନି ଭୁଲବେ। ଟାଟା।